ສະຫວັດດີຄ່ະ ພໍ່ແມ່ພີ່ນ້ອງ, ກັບມາພົບມາພໍ້ກັບເຈ້ຕາພາລວຍຄືເກົ່າເນາະຄ່ະ ໃນທາງຊ່ອງຢູທູບເນາະ. ມື້ນີ້ເຈ້ຕາກໍຈະວາງແນວທາງຂອງລາວພັດທະນາຄ່ະ. ລາວພັດທະນາຈະເປັນຂອງວັນທີ 17 ເນາະຄ່ະ, ເປັນວັນທີ 17 ເປັນວັນຈັນ. ເຫັນຢູ່ນີ້ຕາບັນທັດຄ່ະພີ່ນ້ອງ, ລາວພັດທະນາທີ່ຜ່ານມາ ເອັຟຊີຂອງຕາບັນທັດເປັນຈັ່ງໃດແດ່ເນາະ? ມີໃຜໄດ້ໃຜຕາມນຳເພິ່ນບໍ່ເນາະຄ່ະ? ຍັງມີໃຜຕາມນຳເພິ່ນບໍ່ເນາະ ຕາບັນທັດ? ລາວພັດທະນາອອກຄ່ະ 877 98 ຂອງຕາບັນທັດເຂົ້າໄປເນາະຄ່ະ 77 ບົນ 77 ບົນ ໂຕເບິ້ນເນາະ ເບິ້ນ 77 ເຂົ້າໄປ. ມີໃຜໄດ້ບໍ່ຄ່ະ? ຄັນໄດ້ກໍດີໃຈນຳເນາະຄ່ະ, ຍັງມີຜູ້ຕາມຕາບັນທັດຢູ່. ຖ້າຕາມເພິ່ນວິ່ງຮູດກະເຂົ້າໄປ 7 ດີໃຈນຳຄ່ະ. ເອັຟຊີຕາບັນທັດ ຖ້າຕາມເພິ່ນ ຖ້າໄດ້ເນາະ, ຖ້າຍັງບໍ່ທັນໄດ້ກໍໄປຕໍ່ຄ່ະພີ່ນ້ອງ. ວັນທີ 17 ກັບຕາບັນທັດ ເລກທຸກຕົວເອົາມາວາງເພື່ອເປັນແນວທາງຄ່ະ, ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ມີເຂົ້າມີຫຼຸດເນາະພີ່ນ້ອງ, ຮັບຊົມຮັບຟັງເປັນພຽງແນວທາງເນາະຄ່ະ. ກາບຂອບບຸນຂອບຄຸນຕາບັນທັດຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາ. ກາບຂອບພະຄຸນເປັນຢ່າງສູງຄ່ະ. ຕາບັນທັດມາໄປຕາມຕໍ່ວັນທີ 17 ເປັນວັນຈັນຄ່ະພີ່ນ້ອງ, ເປັນວັນຈັນ. ເຈ້ຕາລົງໃຫ້ກ່ອນສອງມື້ເນາະຄ່ະ, ລົງໃຫ້ກ່ອນສອງມື້. ວິ່ງຮູດຄ່ະ ຂອງຕາບັນທັດ ວິ່ງຮູດ 3 ກັບ 6 ຄ່ະ. ສອງໂຕສີ່ຫາງ 31 30 64 63 ຄ່ະ. ເບິ້ນຈະມີ 33 66. ສາມໂຕຄ່ະ ສາມໂຕສາມຫາງ 364 630 631 ຄ່ະ. ວິ່ງຮູດນີ້ເພິ່ນເດັ່ນທໍ່ກັນເດີຄ່ະ, ຕາບັນທັດເດັ່ນເທົ່າກັນ 3 ກັບ 6. ສອງໂຕຄ່ະ ເພິ່ນເນັ້ນໃຫ້ສອງຫາງ 31 ກັບ 63 ຄ່ະ. ສາມຕົວຫາງດຽວຄ່ະ, ຕາບັນທັດເນັ້ນໃຫ້ທີ່ 631 ຄ່ະ. ຊອບກະຈັດ ຂັດກະຜ່ານຄ່ະພີ່ນ້ອງ. ຕາບັນທັດລາວພັດທະນາ ເອັຟຊີໃຜຈະຕາມກະແຄປໜ້າຈໍໄວ້ເນາະ, ເອົາໄປລຸ້ນກັນ. ອະໄລກໍເກີດຂຶ້ນໄດ້ເນາະພີ່ນ້ອງ, ມີເຂົ້າມີຫຼຸດເນາະ. ເຂົ້າເບິ້ນໄປວັນທີ 14 ມີເບິ້ນວັນສຸກເນາະ, ວັນສຸກມັກຈະມີເບິ້ນເດີຄ່ະພີ່ນ້ອງ. ພິຈາລະນາຊອມເບິ່ງເດີ ຈັບຕາມອງ ຕາມທີ່ເຈ້ຕາເບິ່ງມັນຢູ່ນີ້ເນາະ. ກະສ່ວນຢາກເຂົ້າຢູ່ເດ້ຄ່ະ ວັນສຸກຢາກມາເບິ້ນຢູ່, ຢາກມາເບິ້ນຢູ່ວັນສຸກ. ເອົາແຄປໜ້າຈໍຄ່ະ, ໃຜຈະໄປຕໍ່ກັບຕາບັນທັດ ແຄປໜ້າຈໍຄ່ະ ແລ້ວຈະໄປຕໍ່. ຄລິບນີ້ຈະມີສາມຊຽນດັງຄືເກົ່າຄ່ະ. ຕາບັນທັດ, ເຈ້ອຸຍ ແລ້ວກະຄຸນຍາຍໃຈດີຄ່ະ. ໃຜຈະຕາມ ຊອບຂອງຜູ້ໃດເນາະຄ່ະພີ່ນ້ອງ, ຊອບຂອງຜູ້ໃດ ເອັຟຊີຢູ່ໃນໃຈ ຈະຕາມພິຈາລະນາ ພິຈາລະນາໄປ. ແຄປໜ້າຈໍໄວ້ ມາລຸ້ນກັນ. ອັນນີ້ຈະເຈ້ອຸຍຄ່ະ, ປະຫວັດຂອງເຈ້ອຸຍ ຂອງເຈ້ອຸຍ 877 98 ຄ່ະ. ເພິ່ນເຂົ້າໄປໂຕດຽວເນາະ, ສອງຕົວມາໜຶ່ງຕົວຄ່ະ, ສອງຕົວມາໜຶ່ງຕົວ ມາແປດບົນແປດລ່າງເນາະຄ່ະ, ມາແປດບົນແປດລ່າງຂອງເຈ້ອຸຍ. ມາຕາມໃໝ່ໄປຕໍ່. ເຈ້ຕາໃຫ້ກຳລັງແຮງໃຈຄືເກົ່າຄ່ະ, ເປັນກຳລັງໃຈໃຫ້ເຈ້ອຸຍຄືເກົ່າ. ກາບຂອບບຸນຂອບຄຸນເຈ້ອຸຍຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາເນາະ. ກາບຂອບພະຄຸນເປັນຢ່າງສູງຄ່ະ, ເປັນກຳລັງໃຈໃຫ້ກັນແລະກັນເໝືອນເດີມເນາະຄ່ະ. ວິ່ງຮູດຂອງເຈ້ອຸຍ ລາວພັດທະນາວັນຈັນເພິ່ນໃຫ້ມາຄ່ະ, ວິ່ງຮູດເພິ່ນໃຫ້ມາ 7 ກັບ 3. ສອງໂຕຄ່ະ ສອງໂຕ 74 75 36 37 ເບິ້ນ 77 33 ຄ່ະ. ສາມຕົວສາມຫາງຄ່ະ 736 374 375 ຄ່ະ. ເຈ້ອຸຍ ວິ່ງຮູດ ເພິ່ນກະເດັ່ນ 7 ໂຕດຽວເດີ້ຄ່ະ ເດັ່ນ 7 ຕົວດຽວ ແລ້ວກະລອງ 3 ຄ່ະ ວິ່ງຮູດເພິ່ນລອງ 3. ສອງໂຕຄ່ະ ສອງໂຕກະເນັ້ນໃຫ້ 74 ຄ່ະ 74 ແລ້ວກະ 36 ເນັ້ນໃຫ້ສອງຫາງ. ສາມໂຕນີ້ຫາງດຽວເດີ້ຄ່ະ ຫາງດຽວ 736. ເອົາ ແຄປໜ້າຈໍຄ່ະ ໃຜຈະໄປຕໍ່ກັບເຈ້ອຸຍເນາະຄ່ະ ລາວພັດທະນາວັນທີ 17. ຮັບຊົມຮັບຟັງເປັນພຽງແນວທາງເດີ້ຄ່ະພີ່ນ້ອງ ເລກທຸກຕົວເປັນພຽງແນວທາງເນາະຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ເລກທຸກຕົວເປັນພຽງແນວທາງ. ແຄປໜ້າຈໍແລ້ວຄ່ະ ມາຕາມຕໍ່ FC ຜູ້ໃດຊອບຂອງເຈ້ອຸຍກະແຄປໜ້າຈໍໄວ້ ຖ້າໄປລຸ້ນກັນວັນທີ 17 ເນາະຄ່ະ. ອັນຢູ່ໃນໃຈ ພິຈາລະນາໄປ ເອົາທີ່ເຮົາຊອບ ຊອບກໍຈັດ ຂັດກໍຜ່ານເນາະຄ່ະ. ເອົາ ຕໍ່ໄປຄ່ະ ຕໍ່ໄປເປັນຂອງຄຸນຍາຍໃຈດີຄ່ະ ຂອງຄຸນຍາຍໃຈດີນີ້ຫຼຸດໄປເນາະຄ່ະ ຫຼຸດໄປ ຫຼຸດໄປວັນທີ 14 ເນາະ. ຄລິບນີ້ເຈ້ຕາກະຈະໃຫ້ເບິ່ງປະຫວັດຂອງແຕ່ລະຊຽນນີ້ ງວດໜຶ່ງເດີ້ຄ່ະ ໜຶ່ງງວດເນາະ ງວດດຽວ. ເລີ່ມຈາກວັນທີ 14 ເນາະຄ່ະ ຕໍ່ໄປກະຈະສອງງວດ ສາມງວດເນາະພີ່ນ້ອງ. ລາວພັດທະນາວັນທີ 14 ອອກ 877 ລ່າງ 98 ຄ່ະ ຂອງຄຸນຍາຍໃຈດີເພິ່ນຫຼຸດໄປເນາະ ເພິ່ນບໍ່ເດີນບໍ່ເຂົ້າ ກາບຂໍໂທດຂໍອະໄພ FC ຄ່ະ ແທນຄຸນຍາຍໃຈດີເນາະ ເຂົ້າມາຮັບຊົມຮັບຟັງ ແລ້ວກະແນວທາງເພິ່ນຫຼຸດໄປ ຂໍອະໄພເປັນຢ່າງສູງຄ່ະ. ມາໄປຕໍ່ໄປໃໝ່ ເຈ້ຕາກະໃຫ້ກຳລັງແຮງໃຈຄືເກົ່າເດີ້ຄ່ະ ຄຸນຍາຍໃຈດີ ເປັນກຳລັງໃຈໃຫ້ເໝືອນເດີມເນາະຄ່ະ. ສຳລັບແນວທາງກະກາບຂອບບຸນຂອບຄຸນຫຼາຍໆຄ່ະ ທີ່ໃຫ້ມາວາງທາງຊ່ອງຂອງເຈ້ຕາເນາະຄ່ະ. ສຳລັບແນວທາງຂອງເພິ່ນໃຫ້ມາຕະຫຼອດເນາະຄ່ະ. ເອົາ ວິ່ງຮູດຄຸນຍາຍໃຈດີຄ່ະ ລາວພັດທະນາວັນທີ 17 ວັນທີ 17 ເພິ່ນໃຫ້ມາວິ່ງຮູດ 4 ກັບ 6 ຄ່ະ 4 ກັບ 6. ສອງໂຕຄ່ະ ສອງໂຕສອງຫາງ ສອງໂຕສີ່ຫາງ ສອງຕົວ 46 47 63 62 ຄ່ະ ເບິ້ນ 44 ກັບ 66. ສາມໂຕຄ່ະ ສາມໂຕເພິ່ນສາມຫາງ 462 646 636 ຄ່ະ. ວິ່ງຮູດເພິ່ນເດັ່ນ 4 ໂຕດຽວເດີ້ຄ່ະ ວົງກົມໃຫ້ນີ້ ວົງກົມໃຫ້ຕົວດຽວຄືເດັ່ນ 4 ເນາະ ເດັ່ນ 4 ແລ້ວກໍລອງ 6 ຄ່ະ ລອງ 6. ສອງໂຕເພິ່ນເນັ້ນສອງຫາງຄ່ະ 46 ກັບ 62 ຄ່ະ ຄຸນຍາຍໃຈດີ. ສາມຕົວຄ່ະ ສາມໂຕເນັ້ນໃຫ້ 462. ເອົາແຄປໜ້າຈໍຄ່ະພີ່ນ້ອງ FC ຖ້າຊອບແນວທາງຂອງຄຸນຍາຍໃຈດີເນາະຄ່ະ ເອົາໄປພິຈາລະນາ ໄປຕໍ່ວັນຈັນ ວັນຈັນທີ 17 ເນາະຄ່ະ. ໃຜຊອບກະຈັດ ຂັດກະຜ່ານໄປ ພິຈາລະນາຊອມເອົາ ແນວທາງຄຸນຍາຍໃຈດີຄ່ະ. ຄລິບນີ້ກໍຂໍໃຫ້ພີ່ນ້ອງໂຊກດີຄ່ະ ກັບລາວພັດທະນາ ໃຫ້ໂຊກດີກັນທຸກຄົນ ແລ້ວກະຂໍກາບຂອບບຸນຂອບຄຸນ FC ຄ່ະ ທີ່ເພິ່ນເຂົ້າມາ FC ໃໝ່ເພິ່ນເຂົ້າມາກົດຕິດຕາມເນາະຄ່ະ ເຂົ້າມາຮັບຊົມຮັບຟັງ ແລ້ວກໍຢ່າລືມກົດກະດິ່ງແຈ້ງເຕືອນເດີ້ຄ່ະ ຈະບໍ່ໄດ້ພາດຄລິບໃໝ່ໆຂອງເຈ້ຕາພາລວຍເນາະ. ກາບຂອບພະຄຸນຫຼາຍໆ ເຖິງ FC ເກົ່າ FC ໃໝ່ລະຄ່ະ. ຄລິບນີ້ຂໍໃຫ້ພີ່ນ້ອງໂຊກດີມີຄວາມສຸກຄ່ະ ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປກໍຂໍໃຫ້ມີໂຊກຄ່ະ ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະພີ່ນ້ອງ ຄລິບໜ້າພໍ້ກັນໃໝ່. ຄລິບນີ້ກະສະຫວັດດີຄ່ະ.